ဘဂိုးတိုင်းတော်ချန်နဲ့တလင်းမျိုးနေတွေကရဲစခန်းထဲကိုလရရကောင်ကြားရောက်ခဲ့လို့အုံမဲငပြောဝဲတွေနဲ့မောင်းတီးကပြန်လွတ်ပေးခဲ့ကြပါတယ်။ဒီဇင်ဘာ18ရက်ညနေ4နာရီဝန်းကျင်ကနတလင်းမျိုးနယ်တာပေါ်နယ်မြေရဲစခန်းဝင်းနောက်ဘက်ကိုခုနှစ်ပိတ်တာဝန်းကျင်အလေးချိန်ရှိတဲ့လရရကောင်ထိုးကြလာခဲ့တာလို့ဒေသခံတူကပြောပါတယ်။ညနေ3နာရီ4နာရီလောက်ကနေပြီးတော့ဒီဆောက်ကုန်မဲ့တကောင်မပြောပါတော့ဗျာ။လရရကြီးကို6ပိတ်တာ5တဲ့ခုနှစ်ပိတ်တာတော့တကောင်ကြီးတော့ ਔਰ ਇਹ ਯੇ ਕਾਂ ਵੇ ਨੇ ਉਠੋ ਜਾ ਰਾ ਚਾ ਰਾ ਜੀ ਮ ਯੇ ਆ ਯੇ ਤਤ ਤਾ ਕੇ ਛਿੰਖ ਕਨ ਨੀ ਰੋ ਅਮਾ ਵਾਈ ਫਾਂ ਜਾ ਵਾਈ ਫਾਂ ਮੀ ਲੈ ਮੀ ਯੋ ਯਾਵੇ ਲੈ ਚਲੇ ਜਾ ਔ ਯਾਵੇ ਲੈ ਚਲੇ ਜਾ ਔ ਅਮਾ ਤੂ ਆ ਅਦੇਨ ਮੀ ਮਗਾਉਂ ਸੋ ਬੀ ਯੋ ਨੀ ਮਿੰਟ 3 ਮਾਈ 30 ਮਿੰਟ ਮਾ ਜਨੋ ਯੇ ਰਿਆ ਦੀ ਛੀ ਨੇ ਬੋ ਔ ਬੋ ਮੇ ਬਿਓ ਬੋ ਨੇ ਯੇ ਰਿਆ ਦੀ ਛੀ ਛੀ ਲੈ ਛੀ ਬੀ ਯੋ ਕੁ ਮਿੰਟ ਲੈ ਚਲੇ ਜਾ ਔ ਥੂ ਯੋਂ ਨੇ ਛੀ ਤੋ ਆ ਨੀਆ ਛੀ ਤੋ ਆ ਨੀਆ ਛੀ ਤੋ ਆ ਨੀਆ ਛੀ ਬੋ ਨੀਆ ਛੀ ਤੋ ਆ ਲੈ ਸੋ ਤੂ ਆ ਖਲੇတော့အဲ့ဒီမိမကောင်းဘူးဆိုပြီးတော့အဲ့ဒါကိုတော့အောင်စီအောင်မောင်းအောင်ဒိတ်နမိတ်ပြီးယူနေယူရရရချီတယ်ဟုတ်ဗျာအဲ့ဒီလရကိုဒီဇင်ဘာ18ရက်ဒီနေ့မနေ့10နာရီ10မိနစ်မှာထွေဦးယုံကတဆင်းဆိုင်ငယ်ကယ်ရီမောင်းသူတွေကတောဆက်တနေရာမှာသွားလွတ်ပေးခဲ့ကြတယ်လို့ဆိုပါတယ်အခုလိုလရပြုတ်ကျလာတာနဲ့ပတ်သက်ပြီးလက္ခဏာဆရာမတူကတော့နတလင်းရဲစခန်းကိုလရပြုတ်ကြတာရဲ့အတိတ်နမိတ်တပောင်တွေနဲ့ပြောရမယ်ဆိုရင်တော့ရှင်းမမမင်းနေလက်ထက်သေးကဒူးနီမိတ်တီမကောင်းတဲ့အတိတ်နမိတ်လို့သတ်မှတ်ကြတယ်။မှန်တမ်းဝင်ရာဇဝင်တွေမှာအတိအကျဖော်ပြထားတဲ့အတိတ်နမိတ်တွေကိုကြည့်ခြင်းအပြင်ယခုကြားရောက်တဲ့ရဲစခန်းမှာဆိုလို့ရှိရင်လည်းနေရအဲ့ဒီရဲစခန်းနေရနှစ်တကွစကားစဘတ်တော်သားတွေနဲ့အတူဒီမအားလားအစိုးရကြီးရဆိုလို့ရှိရင်ပျက်စီးဆုံးရှုံးမှုများပြီးတော့အသေးစိုးနဲ့တေကြမဲ့အတိတ်နမိတ်ဖြစ်ပါတယ်။ကိုကြီးဒီမှာကိုကြီးတော်ဟိုနေလေးဆောင်မယ်ဒီမှာလေးပုံမှန်အားဖြင့်ဆယ်လာပိုင်းကုန်လောက်ကနေနှစ်လာပိုင်းအလယ်လောက်ထိလရအပါဝင်စောင်းခိုငတ်အချို့စောင်းခိုလာကြလေရှိတယ်လို့အသားစားငတ်လေးလာသူတူကပြောပါတယ်။မြန်မာပြည်မှာတော့ဟိမဝင်တာလရမျိုးတွေဟာစောင်းလာခိုပါတယ်။နှစ်တိုင်းပြုတ်ကြရပြီးလရတွေကဝိတ်အားများတော့ပြန်လာတဲ့ခရီးရလဲဝေးတာပါပါတယ်နှစ်တိုင်းဒီအချိန်ဆိုရင်ခဏခဏကြားရလိရှိပြီးစောင်းလာခိုးတဲ့လရနှမျိုးတွေမှာဟိမဝင်တာမျိုးကခဏခဏပြုတ်ကြရတဲ့နှစ်တိုင်းကိုကြတာပါလို့သူကဆက်ပြောပါတယ်2012ခုနှစ်ဒီဇင်ဘာ23ရက်တုန်းကလဲရန်ကုန်မြို့ရွှေတဂုံစရီတော်မှာလရငှက်6កောင်လာရောက်နားခဲ့ပါသေးတယ်အဲ့ဒီလရ6កောင်ဟာဟိမဝင်တာလရတွေဖြစ်တယ်လို့မြန်မာနိုင်ငံငှက်တဲ့သဘာဝပတ်ဝန်းကျင်ထိန်းသိမ်းအသင်းစီကသိရပါတယ်